ହେ ପ୍ରଭୁ, ମୁଇଁ 21ଟା ସୋମବାର ତମର୍ ନିକେ ଦର୍ଶନ କରି ଆଇଲି ନ କାଲି ପ୍ରଭୁ। ମୋର୍ ମନବାଞ୍ଛାକେ କେଭେ ପୂରଣ କରବ ପ୍ରଭୁ? ମୋର୍ ବିଟି ବିଟି, ମୋର୍ ବିଟି ବିଟି ତମର୍ ଲିଙ୍ଗ ପୁରା ଇଏ କରିଦେବି ପ୍ରଭୁ, ନି ହେଲେ ମୋର୍ ମନବାଞ୍ଛା ପୂର୍ଣ୍ଣ। କେତେ ଦିନୁ କହୁଛେଁ ପ୍ରଭୁ, ଟିକେ ମତେ ସାହାଯ୍ୟ କର, ସାହାଯ୍ୟ କର କହି। କେଭେ ମୋର୍ ଧନ ପ୍ରାପ୍ତି ନି ହେବା, କି କେଭେ ମୋର୍ ଶୁଭ ଯୋଗ ନି ବନବା ପ୍ରଭୁ, ଶୁଭ ଯୋଗ ଟିକେ ବନେଇ ଦିଅ ପ୍ରଭୁ। ହେ 33 କୋଟି ଦେବା, ହେ ମହାଦେବ, ହେ ପ୍ରଭୁ, ଏତ୍କି ବିନତି କର ପ୍ରଭୁ, ଏତ୍କି ବିନତି କର। ନା, ମାନେ କାଁ କରୁଛୁ? ଦାଦା, ଜୁହାର ହୋ। ବୋଲେ ନା କାଁ କରୁଛୁ? ଇନା ଟିକେ ମହାଦେବକେ ଗୁହାରି କରି ଆଇଥିଲି କା। ଓହୋ। ହଁ। ଯେ କାଁ କହେଲେ? କିଛି ନି କହବାର୍। ଆଉ ଦୁଇଟା ସୋମବାର ଗଲେ 21 ହେଇଯିବା। ହଁ, ବୋଲେ କାଁ କାଁ ଦେବି କହୁଛ? ସପନା ଥି ତ କହୁଥିଲେ କ ଟିକେ, ଯେ ଅଧୁରା ସପନା ହେଇଛେ। 21ଟା ସୋମବାର ଥିବାର କ୍ଲିୟର ଜଣାବେ ଲେଖେ ଲାଗୁଛେ। ହଁ, ବୋଲେ ତୁଇ କାଁ କରି ଆଇଥିଲୁ? ମୁଇଁ ବି ହେ ବିଷୟ କେ ନ ଆଉଛେଁ ଯେ କାଁ କରୁଛୁ, ସୁଛା ହେବ ନି ଶୁନନ୍ हमर ଗୁହାରି, ତୋରଟା ବି ସୁଛା ନି ଶୁନନ୍। କେନ୍ତା? ଥକି ଯିବୁ ନି ଶୁନନ୍, କାଁ ଯେ କେନ୍ତା କିଏ ଦେଖି କିଏ ମାରି ମୁରା କରି ଦମ୍ ଭୋଲ୍ ହେଇଯିସନ୍ ଯେ କାଁ କହେବୁ? ଏ ଦେଖ ତ, ହଁ। ଟିକେ ଗୋଡ଼ ଲାଗୁ। ହଁ, ଗୋଡ଼ ଲାଗୁ ତ। ହେ ଭଗବାନ, କାଏଁ ଯେ हमर ଟା ନି ଶୁନବା ପ୍ରଭୁ? ଆମେ ଗୋଡ଼ ଲାଗୁଛୁ ତମକେ। हमर ବିନତି ଟିକେ ଶୁନ, हमर ଗୁହାରି ଟିକେ ଶୁନ ପ୍ରଭୁ। ଶୁନ, ଦୟା କରି ଶୁନ। ଆମେ ପରେ ଇଟା ମୋରଟା 18ଟା ସୋମବାର ହେଲାନ, ହଁ। ଆଉ ତିନିଟା ହେଲେ 21ଟା ହେବା ପ୍ରଭୁ। 21ଟା ହେବା। ହେଲେ କେବେ ମୋର୍ ଗୁହାରି ଶୁନବ? ଜଲଦି ଟିକେ ମୋର୍ ଗୁହାରି ପୂରଣ କର ପ୍ରଭୁ। ଦଲ ବାବା କର, ଆଉ हमर ଇ ଦଲ ବାବା କରି କରି हमर ଇ ବିନତିକେ ଶୁନ, ଆଉ हमर ଇ ମନୋକାମନାକେ ପୂରଣ କର ପ୍ରଭୁ। ଏତ୍କି କର ପ୍ରଭୁ। ତମକେ ବିଶ୍ୱାସକେ ଆମେ କରି କରି ଆଉଛୁ ଇନକେ ପ୍ରଭୁ। ସତେ, ସତେ। ହଁ, ସତେ। ଆଉ हमर ବିଶ୍ୱାସକେ ବିଶ୍ୱାସଘାତ ନି କର ପ୍ରଭୁ। ହେ ପ୍ରଭୁ, ଜୟ ଭୋଲେ ବାବା, ଓମ୍ ନମଃ ଶିବାୟ। ଭଲ ମଜା ଦୟା କରି ରଖିଥିବ ପ୍ରଭୁ, ଏତ୍କି ଆମର ଗୁହାରି ହେ। ଜୟ ଶିବ ଶମ୍ଭୁ। ଜୟ ଶିବ, ଜୟ ଶିବ ଶମ୍ଭୁ। ଜୟ ଶିବ।